ଭିଡିଓଟି ଭଲ ଲାଗିଲେ ଚ୍ୟାନେଲଟିକୁ ସବସ୍କ୍ରାଇବ୍ କରନ୍ତୁ। ସ୍ପେଶାଲ ଭନିଲା ଆଇସ୍କ୍ରିମ୍। ଏତେ ମୋର୍ ସାଇକେଲ ଖରାପ ହେଇଛେ, ମାନେ ଖରାପ। ଆଉ ଚୁଡ଼ା ମୋର୍ favourite. Friends, welcome back to my channel. ଆଉ ଆଜିର ବ୍ଲଗ୍ ଷ୍ଟାର୍ଟ କରବାର ଟାଇମ୍ ହେଇଗଲା, ତ ଆଜିର ମୁଁ ସକାଳୁ ପଢ଼ିକିନା ଏବେ ଜଷ୍ଟ ଖାଇବା ପାଇଁ ବସିଛି। ତ ମା ଆଜି କିଛି ବ୍ରେକଫାଷ୍ଟରେ ଫିଲହାଲ କିଛି ବନେଇ ନାହାନ୍ତି, ତେଣୁ ମୁଁ କହିଲି ଚୁଡ଼ା ଆଉ ଦହି ଦେଇକି ଖାଇଦେବି ବୋଲି। ତ ଚାଲନ୍ତୁ, ମୁଁ ଖାଇଦଉଛି। ଏବେକା ମ୍ୟାଥ୍ ଟ୍ୟୁସନ୍ ଯିବାର୍ ଲାଗି ବାହାରିଛେଁ, ଆଉ ମୋର୍ ସାଙ୍ଗମାନେ କେହି ନୁହେଁ ଆସନ୍ ବେଲେ ମୁଇଁ ରୋଡରେ ପୁରା ଖରା ଏତି ଟାକିଛେଁ। କେତେବେଲେ ଆସବେ ଯେ ମାନେ, ବହୁତ ଖରା ହଉଛି, ଜଲ୍ଦି ପହଞ୍ଚିଗଲେ ଭଲ। A few moments later. Finally ଫିର୍ ସେ ମୋର୍ ସାଇକେଲ ଖରାପ ହେଇଛେ, ମାନେ ଖରାପ ହେଇଛେ ବୋଇଲେ ହ୍ୟାଣ୍ଡେଲ ଟିକେ ଟାଇଟ୍ କରବାର ଥିଲା। ତାପରେ ହ୍ୟାଣ୍ଡେଲ ଟାଇଟ୍ କରିକି ଏବେକା କିଛି ଦେଖମା, ତାରପରେ କର୍ମା ବ୍ଲଗରେ। ହ୍ୟାଣ୍ଡେଲ ମୋର୍ ଟାଇଟ୍ କରିଦଉଛନ୍ ଅଙ୍କଲ। ଥିବା ତ? क्या क्या डाले? ये डालेंगे स्पेशल वनीला आइसक्रीम, बादाम से डालेंगे। हाँ। स्पेशल काजू डाल रहे हैं। Tutti frutti. गुलाब जामुन। ये तैयार हो गया, मिक्स पड़ेगा। ସ୍ପେଶାଲ ଫାଲୁଦା। ଏବେ ଜଷ୍ଟ ମୁଁ ଟ୍ୟୁସନରୁ ପହଞ୍ଚି ଗଲି, ତ ମ୍ୟାଥ୍ ଟ୍ୟୁସନରୁ। ତ ଆଜିର ବ୍ଲଗରେ ଏତିକି, ଦେଖା ହେବା ନେକ୍ସଟ ବ୍ଲଗରେ। ଯଦି ଭିଡିଓଟି ଭଲ ଲାଗୁଛି ତେବେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ କରିଦେବେ, ଆଉ ସାଙ୍ଗମାନଙ୍କ ସହିତ ସେୟାର ମଧ୍ୟ କରିଦେବେ। ତ ଆଜିର ବ୍ଲଗରେ ଏତିକି, ବାଏ ବାଏ।